जय जगन्नाथ आपण मानक आम यूट्यूब चैनल को पुणी थे स्वागत। देख आम आज देखा तृतीय श्रेणी है क्लास थ्री है चैप्टर 1 जोटा कि भाषा महक तृतीय श्रेणी है पाठर प्रथम आम देखा सूची चैप्टर 1 टी को देखा तो जी बर्तमान देख सूचीपत्र प्रथम सूचीपत्र प्रथम आसब आम परिवेश तो प्रथम आम परिवेशर अध्याय आसब कहीं नुहे ता सरी तापर आसब तुम पिंपुड़ी लुचकाली खेल गोटे पढ़ाई है सेकेंड चैप्टर तापर थर्ड रे आसब कहार केते गोड़ तापर एटा गोटे पढ़ाई आसब सांगर जोता तापर तुम आसब माटी आमर माँ है तापर आस सोमुनार आंब गछ है तापर आसब तुम अध्याय 2 रे बंधुता उपर आसब तो फास्ट आसब बाई चढ़ई और हाथी तापर 7 रे आसब बंधुक पत्र तापर बुद्धिर खेल तापर किसी मजा कथा शिखा तापर 9 पाठ आसब ओडिया नवा वर्ष ठीक अच्छे तापर अध्याय 3 रे आसब आस खेलिबा से भितर आसब तुम नटर भावना तापर 10 पाठ रे आसब हॉकी खेल आम भारी बढ़िया तापर से भितर आसब तुम ट्रैफिक जाम है यहाँ पढ़ाई तापर आसब कुहुकपेड़ी है कुहुकपेड़ी देखुच तापर आसब तुम अध्याय 4 रे निज निजर काम है तो 12 नंबर पाठ आसब मन बदलिला तापर 13 आसब तुम पर छोट पिलाटे 14 आसब चतुर कृषक है तापर आसब नेक्स्ट तुम पंचम अध्याय आसब पंचम चैप्टर आसब आम देश है तो तार चैप्टर आसब 15 से मो प्रिय जन्मभूमि तापर 16 आसब चंद्रजान तापर गोटे पढ़ाई तुमको शहीद वीर लखन नायक तापर ढोलखिया बिलुआ तापर भारत मातार जय है एमती आसपति ठीक अच्छे देखिपार तो चलो बर्तमान आम प्रथम चैप्टर को देखा तो प्रथम चैप्टर रे तुम देला आम परिवेश उपर अच्छी यूनिट 1 आम परिवेश अध्याय हूँ 1 कहीं नुहे ता सरी कहीं नुहे ता सरी आर तो कौच कौन फूल परी मु कोमल हेबी फूल भाया मु फूल जमी आम हाथ को कोमल लगे ठीक से मुझे कोमल हेबी और हसबी सदा बेले सबु बेले सदा सदा माने सबु बेले सर्वदा सर्वदा मु कौन करी हसबी बास भीतर खुशी मु देवी बास भीतर माने बास भीतरी माने वितरण करवा बांटिबा है बांटिबा मु कौन करी बास माने ये बासना बासना समस्त को बांटिबी आउ खुशी समस्त को देवी सभी को काले काले आ सब बेले काले काले माने सब बेले है समस्त को सभी को माने समस्त को काले काले माने सब समय में कौन करी बासना बांटिबी तापर नेक्स्ट दला कोइली परी मीठा स्वर रे आ कौन हेबी कोइली जमी मीठा स्वर रे गीत गायब कहब कथा सदा कोइली जमी सब बेले मीठा स्वर रे से तार गीत गाई थाए ठीक से मुझे समस्त को कोमल कथा कहि कटु कथा कहि नहीं दुख देविनी काहारी मने आसु विपद बाधा आउ क्या मनरे मध्य दुख देवी नहीं जेते विपद बाधा आसिले मध्य काहाकू मु कष्ट देवी नहीं क्या मनरे कष्ट देवी नहीं पहाड़ सम स्थिर मनरे करी सब काम पहाड़ सम माने भली पहाड़ भाया है पहाड़ भाया कौन करी स्थिर मन सी जमी गोटे जगह स्थिर होगी सब रहे हलचल हुए ना के दुख कष्ट हेल्ले ठीक से मुझे सब कम कला बेले केवे विचलित हेबी देश सेवार जीवन देवी रखी तार नाम कौन करी ना मु देश सेवाई मोर प्राण बलि देदेवी आउ दरकार पड़े मोर देशर ना रखापी मुझ निज मन निज को प्राण बलि देदेवी नदी पराए आगे जीवी करी जनहित नदी पराए माने नदी परिका है नदी भली है नदी भली कौन करी आगु आगु जीवी आ करी जन्म जन्म माने लोक लोक हित माने मंगल लोक मानकर मु मंगल कामना करी दुखी ओठरे हस खेलाई देवी मु तार मित हेबी मु तार मित माने दुख लोक मानकर हस होकरी कौन करी समस्त को सुख बांटिबी हस बांटिबी आउ मु तांकर मित हेबी मित माने बंधु बा सांग सांग हेबी बुझला परर हित करई जे अपना लोक परी परर हित पर माने अन्य लोकर हित अन्यर हित हित माने मंगल
ହିତ ମାନେ କ'ଣ ମଙ୍ଗଳ ହେଲା। ପର ଲୋକମାନଙ୍କର ଯିଏ ମଙ୍ଗଳ କରେ ଆପଣା ଲୋକ ପରି ନିଜର ଲୋକ ଭଳିଆ ଯିଏ ପରର ସେବା କରେ ବା ମଙ୍ଗଳ କରେ ସିଏ ତ ଏକା ସଂସାରେ ସାର, ସିଏ ହିଁ ସଂସାରରେ ଭଲ ଲୋକ ହେଲା। କେହି ନୁହେଁ ତା ସରି ତାର ଭଳିଆ ଆଉ କେହି ହେଇପାରିବେ ନାହିଁ ହେଲା। ଦେଖିପାରୁଛ ଚିତ୍ରଟି ବହୁତ ସୁନ୍ଦର ହେଇଛି ନାଇଁ। ତାପରେ ଦେଖ ଦେଲା ଆସ ଚିତ୍ର ଦେଖି କଥା ହେବା ହେଲା। ଚିତ୍ର ଦେଖିପାରିଲ, ଚିତ୍ରଟି ଦେଖୁଛ ହେଲା। ଚିତ୍ରଟା ଦେଖିଲ ଭଲ ଭାବରେ ଦେଖ ହେଲା। ପିମ୍ପୁଡ଼ି ଅଛନ୍ତି, କାଉ ଅଛି, ସୂର୍ଯ୍ୟ ଅଛନ୍ତି ହେଲା, ପାଣି ଯାଉଛି ହେଲା। ଏବେ କୁହ ଉପରୋକ୍ତ ଚିତ୍ରରେ ତୁମେ କ'ଣ ସବୁ ଦେଖୁଛ? ଶୁଣ, ଏଇଟା କରିବା ପୂର୍ବରୁ ଫାଷ୍ଟ କଠିନ ଶବ୍ଦ ଗୁଡ଼ିକୁ ଫାଷ୍ଟ ଦେଖିଦେବା। ଦେଖ ତୁମର କଠିନ ଶବ୍ଦ ଗୁଡ଼ିକ ଏ ଭିତରେ ଆସିବ। ସରି, ସରି ମାନେ ସମାନ ବା ତୁଲ୍ୟ ହେଲା। ତାପରେ ଅପାର, ଅପାର ମାନେ ଅସୀମ ବହୁତ ବଡ଼ ହେଲା। ସ୍ନେହ ମାନେ ଭଲ ପାଇବା, ଆଦର ମାନେ ସମ୍ମାନ ବା ଯତ୍ନ କରିବା, ତ୍ୟାଗ ମାନେ ନିଜର ସ୍ୱାର୍ଥକୁ ଛାଡ଼ିବା ହେଲା। ତାପରେ ଆସିବ ତୁମର ମମତା, ମମତା ମାନେ ସ୍ନେହ ବା ଭଲ ପାଇବା, ଯତ୍ନ ମାନେ ଯତ୍ନ ବା ଦେଖାଶୁଣା କରିବା, କଷ୍ଟ ମାନେ ଦୁଃଖ ପରିଶ୍ରମ, ଅମୂଲ୍ୟ ମାନେ ଯାହାର ମୂଲ୍ୟ ନାହିଁ, ମୂଲ୍ୟହୀନ। ତାପରେ ମହାନ ମାନେ ବହୁତ ବଡ଼ ବା ଶ୍ରେଷ୍ଠ ଲୋକ ହେଲା। ଏମିତି ଲେଖିଦେବ। ଏତିକି ହିଁ କଠିନ ଶବ୍ଦ ଥିଲା। ଆଉ ଯଦି କିଛି ଶବ୍ଦ ମିଳୁଛି ତମେ କରିପାରିବ ବା ଲେଖିପାରିବ ହେଲା। ନେକ୍ସଟ ପ୍ରଶ୍ନ ଉତ୍ତରକୁ ଯିବା। ତ ପ୍ରଥମ ପ୍ରଶ୍ନ ରହିଛି ତମର ଦେଖ 4ଟା ପ୍ରଶ୍ନ ଦେଇଛି। ଉପରୋକ୍ତ ଚିତ୍ରରେ ତମେ କ'ଣ ସବୁ ଦେଖୁଛ? ଆଉ ଚିତ୍ରରେ ଥିବା ପ୍ରାଣୀ ପରି ଆଉ କେଉଁ ସବୁ ପ୍ରାଣୀକୁ ତୁମେ ଘର ଆଖପାଖରେ ଦେଖୁଛ? ତାପରେ ତୁମେ ଜାଣିଥିବ 5ଟା ଫୁଲ ଗଛର ନାଁ ଲେଖିବାକୁ କହିଛି। ଆକାଶରେ ଉଡୁଥିବା ପକ୍ଷୀମାନଙ୍କୁ ଦେଖିଲେ ତୁମ ମନରେ କ'ଣ ସବୁ ଲେଖ ବୋଲି କହିଛି। ତ ପ୍ରଥମ କ୍ୱେଶ୍ଚିନ୍ର ଉତ୍ତର ଲେଖିବ ଉପରୋକ୍ତ ଚିତ୍ରରେ ତୁମେ କ'ଣ ସବୁ ଦେଖୁଛ। ଲେଖିବ ଉପରୋକ୍ତ ଚିତ୍ରରେ ଗଛ ଅଛି, ଫୁଲ ଅଛି, ପକ୍ଷୀ, ପ୍ରଜାପତି, ମହୁମାଛି ହେଲା ଏବଂ ଅନ୍ୟାନ୍ୟ ପ୍ରାଣୀ ଆହୁରି କାଉ ଅଛି ହେଲା। ତାପରେ କ'ଣ ଅଛି, ପିମ୍ପୁଡ଼ି ଅଛି, ଏମିତି ଲେଖିଦେବ ହେଲା। ଲେଖିଦେବ। ତାପରେ 2 ଚିତ୍ରରେ ଥିବା ପ୍ରାଣୀଙ୍କ ପରି ଆଉ କେଉଁ ସବୁ ପ୍ରାଣୀଙ୍କୁ ତୁମେ ଘରର ଆଖପାଖରେ ଦେଖୁଛ? ଦେଖ ଆଉ କାଉ କାଉ ଦେଖୁଛ? ମୁଁ ଘରର ଆଖପାଖରେ କାଉ କାଉ ଚଢ଼େଇକି ଦେଖୁଛି, କାଉ ଦେଖୁଛି, ପ୍ରଜାପତି, ମହୁମାଛି, ପିମ୍ପୁଡ଼ି ହେଲା। ଗିରଗିଟ, ଗିରଗିଟ ମାନେ କ'ଣ? ଏଣ୍ଡୁଅ ହେଲା। ଏଣ୍ଡୁଅ ହେଲା, ଗାଈ, ଛେଳି ହେଲା, ଏମିତି ଲେଖିଦେବ। ମେଣ୍ଢା ଏମିତି ଲେଖିବ ହେଲା। ନେକ୍ସଟ ଯିବା 3 ଦେଇ ଦେଖ ତୁମେ ଜାଣିଥିବା 5ଟା ଫୁଲ ଗଛର ନାଁ ଲେଖିବାକୁ କହିଛି। ଏଇଟା ଜାଣିଛ ଗୋଲାପ ହେଲା, ଜବା, ମଲ୍ଲି, ସୂର୍ଯ୍ୟମୁଖୀ, ଗେଣ୍ଡୁ, ତାପରେ ଗୋଲାପ, ତାପରେ ହେଲା। ତାପରେ ଲେଖିବ ଟଗର, ସରି ଟଗର ହେଲା, ମନ୍ଦାର ଏମିତି ଲେଖିବ ହେଲା। ନେକ୍ସଟ ଯିବା 4 ଆକାଶରେ ଉଡୁଥିବା ପକ୍ଷୀମାନଙ୍କୁ ଦେଖିଲେ ତୁମ ମନରେ କୋଉ ସବୁ ଭାବନା ଆସୁଛି? ଦେଖିବ ଆକାଶ ମାନଙ୍କୁ ଯଦି ଆମେ ଦେଖୁ ତାହେଲେ ମୋ ମନରେ ଆନନ୍ଦ, ସ୍ୱାଧୀନତା ଓ ପ୍ରକୃତି ପ୍ରତି ଭଲ ପାଇବାର ଭାବନା ସବୁ ଆସୁଛି ବୋଲି ତମେ ଲେଖିଦେବ। ଠିକ ଅଛି। ନେକ୍ସଟ ଯିବା। ନେକ୍ସଟ ଦେଖ ତାପରେ ଦେଲା ଆସ ଗୀତଟିକୁ ମନେ ପକାଇବା ହେଲା। ତାପରେ ଦେଖ କାହାଠାରୁ କ'ଣ ଶିଖିବା ହେଲା। ଗାର ଟାଣିକି ଯୋଡ଼ିବାକୁ କହିଛି ହେଲା। ସ୍ଥିର ରହିବାଟା କାହାଠୁ ଶିଖିବା? ପର୍ବତଠୁ ହେଲା। ସବୁବେଳେ ହସିବା କାହାଠୁ ଶିଖିବା? ଫୁଲଠୁ, କୋଇଲିଠୁ। ସବୁବେଳେ ହସିବା, ଅନ୍ୟର ହିତ କରିବା ମହୁମାଛିଠୁ। ଦେଇଛି କି ମହୁମାଛି। ତାପରେ ଦେଖ ମଧୁର କଥା କହିବା କୋଇଲି, ସରି ମଧୁର କଥା କହିବାଟା କୋଇଲିଠୁ ଶିଖିବା ହେଲା। ତାପରେ ଫଳ କ'ଣ କରୁଛି? ସବୁବେଳେ ହସିବା, ସବୁବେଳେ ହସିବାଟା ହେଉଛି ଫୁଲଠୁ ହେଲା। ଫୁଲଠୁ ଶିଖିବା। ତାପରେ ଆଉ କ'ଣ ରହିଲା ପିଲେ? ଅନ୍ୟର ହିତ କରିବା, ଆଗକୁ ଆଗେଇ ଯିବା, ଏଇଟା ହେଲା ନଦୀ ହେଲା। ନଦୀଠୁ ଆଗକୁ ଆଗେଇ ଯିବାଟା ଶିଖିବା। ଆଉ ଅନ୍ୟର ହିତ କରିବାଟା ଗଛଠୁ ହେଲା। ବୁଝିଲା? ମୁଁ ଯେମିତି ଲେଖିଲି ସେମିତି ଲେଖିଦେବ। ଟିକେ ମୁଁ ଆଉଥରେ ଦେଖେଇ ଦେଉଛି ତୁମକୁ, ଜୁମ୍ ଟିକେ କମେଇ ଦେଉଛି। ଦେଖିପାରୁଛ? ଦେଖ ମୁଁ ଟିକେ ଧୀରେ ଧୀରେ ନେଉଛି, ଦେଖିଥିବ ହେଲା। ଦେଖିପାରିଲ? ଠିକ ଅଛି। ନେସିବା। ତାପରେ ତୁମକୁ ଦେଲା 2ଟା ଦେଖ କବିତାଟି ପଢ଼ିବ ଆଉ ତୁମେ କାହା ପରି ହେବାକୁ ଚାହୁଁଛ କୁହ। ତାର ଚିତ୍ର କରିବ ଆଉ ନାମ ଲେଖିବ। ଦେଖ କ'ଣ କହିଛି? କାହା ଭଳିଆ ହେବାକୁ ଚାହୁଁଛ ଆଉ ତାର ଚିତ୍ର କରିକି ତା ନାଁ ଲେଖିବାକୁ କହିଛି। ଫୁଲ ପରି ହେବାକୁ ଚାହୁଁଛି ହେଲା। ଫୁଲର ଚିତ୍ର କରିବ ହେଲା। ଫୁଲ ଦେଖୁଛ। ଆଉ କାହା ପରି ହେବାକୁ ଚାହୁଁଛ? ନଦୀ ପରି ହେବାକୁ ଚାହୁଁଛ, ନଦୀର ଚିତ୍ର କରିବ ହେଲା। ଦେଖିପାରୁଛ ନଦୀର। ତ ଲେଖିବ ତମେ ନଦୀ ଆମର କ'ଣ ଉପକାର କରେ ଲେଖିଦେବ ହେଲା। ଦେଖ ନଦୀ ବିଷୟରେ ଫାଷ୍ଟ ଲେଖିବ। ନଦୀ ଆମକୁ ପିଇବା ପାଇଁ ଆଉ ଚାଷ ପାଇଁ ପାଣି ଯୋଗାଇଥାଏ। ତାପରେ ଲେଖିବ ନଦୀର ପାଣିରେ ମାଛ ଚାଷ କରାଯାଏ ଆଉ ଯାତାୟାତରେ ମଧ୍ୟ ସାହାଯ୍ୟ କରେ ନଦୀ ପାଣି। ତାପରେ କେଉଁ ପରିସ୍ଥିତିରେ ହେଲା ଅନ୍ୟକୁ ସାହାଯ୍ୟ କରିବ, ଏଇଟା 2 ନମ୍ବର ପ୍ରଶ୍ନ ହେଲା। ଦେଖ ଏଇଠି ତମେ ଚିତ୍ର କରିଦେବ ହେଲା। ଚିତ୍ର କରି ତା ବିଷୟରେ ଟିକେ ଲେଖିଦେବ ହେଲା। ଫୁଲ ଆଉ ନଦୀ ବିଷୟରେ ଲେଖିଦେବ। ଜାଣିଛ ଫୁଲ ଆମକୁ ବାସ୍ନା ଯୋଗାଏ ହେଲା।
तो फूल आमको कौन कौन साहाଯ୍य करे फूल आमको मंदिर में पूजा करने ठाकुर देवाई फूल माल हुए आ फूल आमको बास्ना दिए है फूल आमको महू जगाई थाए सेमती लिखियो तापर नदी आमको पानी जगाए नदी पीवा पानी जगाए एमती लिखियो है आगुरी कहीदे है तापर देख 3 नंबर तल लिखित वाक्य को पढ़िबो और सही भाव कवितार कौ पदरे अच्छी देखिबो और लिखिबो देख मु जोठारे रहिले भी काहारी मनरे दुख देवी नाही कविता लिखा कही तो कौ कवि कौटा लिखियो देख तो ये देख आम देखा आमर कौन कही यहाँ 3 कटा देख 3 क कही मु जोठारे रहिले भी कहार मनरे दुख देवी ना तो यहाँ कौन कही ना पद माने गद्य रूप पद्य रूप लिखा कही बही भितर बाछिया तो यार उत्तर यहाँ लिख पे कटार उत्तर ये लिख दुख देवी कहारी मने आसु विपद बाधा ये तुम लिखिदब से गीत आकार है ठीक अच्छे नेक्स्ट यहाँ कटा क बिटा तापर नेक्स्ट जीवा ये लिखिदब बुझीपार तो ये लिखिदब करे खटा देख मो लक्ष्य पूरण करने मु मेरु परी अटल रही है यहाँ देती ना तो यहाँ लिख देख लिख पहाड़ सम स्थिर मन रे करी सब कम है ही लिख है ख तो ये तुम से लिखिदब है से पद्यटा ठीक अच्छे तापर ग को जा देख मु दुखी लोक ओठरे हस खेलाइबी और तांकर साथी होई रहिबी है तो यहाँ लिख देख तो गटा लिख यू लिख बुझीगला ग है दुखी ओठरे हस खेलाई देवी मु तार हेबी मु तार मित एठू है ग है बुझीपार ये लिखिद ग ये नेक्स्ट जीवा तापर देख ये देला आस टिके चिंता करी कहवा आ लिखा है यहाँ आमर कौन 2टा वाक्य लिखा कही देख प्रथम क्वेश्चन देला नदी आमर कौन उपकार करे जेकोसी 2टी वाक्य लिखा है नदी आमर कौन उपकार कर 2टा वाक्य लिखा कही तो कि लिख देख मुझे तुम कहीदे ये लिख है तो यही बिटा ही लिख यहाँ लिख है नदी आमको पीवा और चाष पानी जोगाई थाए आ 2 बिट्रे लिख नदीर पानी रे माछ चाष होता है और यातायात आमको पानी साहाय्य करे ये 2टा लिख यहाँ एक क है तापर देख नेक्स्ट प्रश्न कौन देती क आउ ख है लिखिपर 2 नंबर देख 2 नंबर 2टा पॉइंट लिखा कही कौन 2 नंबर प्रश्न तुम्हें कौ परिस्थिति अन्य को साहाय्य कर जेकोसी 2टी वाक्य लिख तुम कौन किए गोटे असुविधार पड़े साहाय्य कर ना कौन कर आउ कौ परिस्थिति साहाय्य कर सानू साहाय्य कर तो ये प्रश्न थिला ना तुम्हें 2 नंबर तुम्हें कौ परिस्थिति अन्य को साहाय्य कर तो प्रथम लिख करे कहीं विपद में पड़े मुझे साहाय्य करी यहाँ क बिट तापर ख बिट्रे लिख बुद्ध और असहाय लोक को आवश्यक समय साहाय्य कर ना गरीब लोक को साहाय्य कर लिखिपर तापर 3 नंबर को जीवा तापर 3 नंबर प्रश्न रहिबो तुम सांगर 2टी भल गुण विषय लिख तुम जी जार सांग विषय 2टा भल गुण लिख मु मोर सांगर 2टा भल गुण लिखु देख तो ये लिख देख कौन लिख मो सांग सत्यवादी अटे है सत्यवादी मान सब सत कथा कहूँ से समस्त को साहाय्य कर भद्र व्यवहार कर लिखिद है तापर नेक्स्ट देख भाषार कथा पढ़ बुझे शब्द एपटे अर्थ दे पहाड़ है एपटे लिख पर्वत बा पहाड़ नदी नई है तटिनी तरंगिणी जन लोक है तापरे सरी समान सदा बेले बोले सब बेले यहाँ खाली पढ़िया को कही है भाषार कथा को पढ़ और बुझ तापर देख तापर देला ऊपर दि जाइथिबा सारणी को देख और से जेकोसी 2टा शब्द को नहीं वाक्य गठन करिया कही तो से ऊपर शब्द ही वाक्य गठन करिया वर्तमान क आउ ख देख केमति करबो तो देख वाक्य गठन एठी करा हिची हला कोन क आउ ख हला ख क ख देख पहाड़ पर्वत प्रकृतिर सुंदर सृष्टि है पहाड़ पर्वत हूँ प्रकृतिर सुंदर सृष्टि नदी आमको जीवन पाई आवश्यक पानी जोगाई था ये नदी ये पहाड़ है 2टा होगा बुझीगला 2टा लगे वाक्य गठन करते आम वाक्य गठन तापर 2 नंबर को जी तो ये तुम सेमती से उत्तर जाऊ ये लिखिद है 2 कवितारू खोजिकी तले दि जाइथिबा शब्द परी समानता शब्द लिखा कही जेपरी कहबी रही है हित कौन हम अहित तो ये लिख हित है हित मित है जी सी है तापर परी सरी तापर मन जन ये जन लिख ये जन नहीं ये ठीक अच्छे जन लिख है तापर देख
ନେକ୍ସଟ ଦେଖ 3 ଦେଖ କଥାରେ କଣ କହିବା ଲେଖ। କରାଏ ହେଲା, ପଥେ ପଥରେ, କରଇ ହେଲା, ଭିତରଇ ଭିତରି ହେଲା, ବାଣ୍ଟିବା ହେଲା। କଣ କହିଛି? କଥାରେ କଣ କହିବା ଲେଖିବାକୁ କହିଛି। ଦେଖ ଲେଖିବା 3ଟା ଏଠି ଦେଖିପାରୁଛ ତ, ହିତ ଚିତ ସଙ୍ଗ ରଙ୍ଗ ପରି ଧରି, ଏମିତି ଆଉ କିଛି ନୂଆ ଶବ୍ଦ ବି ଅଛି ହେଲା, ମନ ଜନ ହେଲା ଲେଖିପାରିବ। ଏଠି ଦେଇଥିଲା 3 ନମ୍ବର ଦେଖ କଥାରେ କଣ କହିବା ଲେଖିବାକୁ କହିଥିଲା। କରାଏ ମାନେ ଅନ୍ୟର ହେଲା, ତାପରେ କରଇ ମାନେ କରେ, ପଥେ ମାନେ ରାସ୍ତାରେ, ଭିତରି ମାନେ ବାଣ୍ଟି ଦେଇ ବଣ୍ଟନ କରି, ଆର ଅର୍ଥ ଲେଖିଲା ହେଲା, ବୁଝିଲା। ନେକ୍ସଟ ନମ୍ବରକୁ ଯିବା। ଏଠି ସେମିତି ତମେ ଲେଖିଦବ ହେଲା, ମୁଁ ଯୋଉ ମାନେ ଅର୍ଥ ଲେଖିଲି ଏଟା ଲେଖିଦବ ଏଠି। ତାପରେ ଦେଖ ଦେଲା ସାରଙ୍ଗଠୁ ଅକ୍ଷର ନେଇକିରି ଶବ୍ଦ ଗଢିବା, ପଢ ଆଉ ଲେଖ ହେଲା। ଶବ୍ଦ ଗଢିବା ଦେଖ ଚଟ ହେଲା, ତାପରେ ପୋଷାକ ଅଛି କି ନାଇଁ, ପୋଟଳ ପୋଟଳ ହେଲା, ପୋଟଳ ତାପରେ ଚଟ ହେଲା, ତାପରେ ନଟ ନଟ ହେଲା, ଏମିତି ଲେଖିବ ହେଲା। ତାପରେ ତାପରେ କଣ ଅଛି ଓ, ତାପରେ ଆଉ କଣ ଅଛି ଦେଖ। ତାପରେ ଆସିବ ତମର ଚାମଚ ଚାମଚ ଦେଖ ଚାମଚ, ତାପରେ ତାପରେ ଆସିବ ମଟନ, ତାପରେ ଆସିବ ନଳ ନଳ ନଳ, ଆଉ କଣ ଆଇବ ଦେଖ। ତାପରେ ଆସିବ ଦେଖ କାନ ହେଲା, ଆଉ କଣ ଆଇବ। ତାପରେ ଆସିବ ମନ ହେଲା, ତାପରେ ତାପରେ ଆସିବ ନର ନର ହେଲା। ଆହୁରି ବି ଶବ୍ଦ ଅଛି, ତମେ ବାହାର କରିକି ନିଜେ ବି ଲେଖିପାରିବ। ଦେଖ ହେଇଗଲା, ଲେଖିଦେଲ। ତାପରେ ଯିବା 5 ନମ୍ବର ହେଲା। ତାପରେ ଦେଖ ତଳେ ଦିଆଯାଇଥିବା ବାକ୍ୟ ଗୁଡିକୁ ପଢ ଦେଇଛି। ଚଗଲା ଚଟିଆକୁ ହେଲା ଚଣା ଦେଲା, ତାପରେ ନଟବର ନୌକାରେ ନଦୀ ପାର ହେଲା, କନକ ପନିକିରେ କଖାରୁ କାଟିଲା ହେଲା। ତଳେ ଦେଇଥିବା ବାକ୍ୟ ଗୁଡିକୁ ପଢିବାକୁ କହିଛି ହେଲା, ତ ଆଉ କିଛି ନାହିଁ, ଖାଲି ପଢିବାକୁ କହିଛି ହେଲା। ତାପରେ ନେକ୍ସଟ ଦିଅ। ତଳେ ଦିଆଯାଇଥିବା ପଶୁ ପକ୍ଷୀଙ୍କର ମଧ୍ୟରୁ ଯୋଉମାନେ ବଣରେ ରୁହନ୍ତି ସେମାନଙ୍କ ନାଁ ଲେଖିବାକୁ କହିଛି। ବଣରେ କିଏ କିଏ ରହୁଛି ପିଲେ? ବାଘ ରହୁଛି, କାଠହଣା ପକ୍ଷୀ ବି ରହୁଛି ହେଲା, ଆଉ କିଏ ରହୁଛି? ଭାଲୁ ରହୁଛି ହେଲା, ଭାଲୁ ରହୁଛି। ନେକ୍ସଟ କିଏ ରହୁଛି? ମାଙ୍କଡ ବି ରହୁଛି, ମାଙ୍କଡ ବି ବଣ ରହୁଛି ନା ରହୁଛି। ଗାଈ ରହୁନି, ସିଂହ ରହୁଛି ହେଲା, ଆଉ କିଏ ରହୁଛି? ଛେଳି ନାହିଁ ହେଲା, ହାତୀ ରହୁଛି ହେଲା, ତାପରେ କିଏ ରହୁଛି? ବିଲୁଆ ବି ରହୁଛି ହେଲା। ତାପରେ ଆଉ କିଏ ରହୁଛି? ଏଠି ଲେଖିଦବ, ସେଟା ମୁଁ ଏ ଉପରେ ଲେଖିଦେଲି ହେଲା, ଏଟାକୁ ଏଇଠି ଲେଖିଦବ ହେଲା। ବିଲୁଆ ରହୁଛି, ଆଉ କିଏ ରହୁଛି? ମୟୂର ବି ରହୁଛି ହେଲା, ଆଉ କିଏ ରହୁଛି? ନା ଠେକୁଆ ବି ରହୁଛି ହେଲା। ଲେଖିବ, ଜାଗା ତ ନାହିଁ, ଏଠି ଲେଖିବ ଠେକୁଆ ହେଲା। ଆଉ କିଏ ରହୁଛି? ମେଣ୍ଢା ବାରହା ରହୁଛି, ବାରହା ହେଲା, ଜାଗା ନାହିଁ, ମୁଁ ଏଠି ଲେଖିଦେଲି ହେଲା। ମନେ ରଖିବ କହି ଦେଖ ପିଲାମାନେ, ଅମୃତ ବିନୟ ବଚନ କହି ତୋଷିବ ପ୍ରାଣୀ ମନ। ଏଟା ହେଲା ଓଡିଆ ଭାଗବତ ବାଣୀରୁ ଅଣାଯାଇଛି। ଅମୃତ ବିନୟ ବଚନ ମାନେ ଏମିତି କଥା କହିବ, ବଚନ ମାନେ କଥା, ଏମିତି କଥା କହିବ ନମ୍ର ଭାବରେ ଯେ ସେଟା ଲୋକମାନଙ୍କୁ ଶୁଣିଲେ ଅମୃତ ଭଳିଆ ଲାଗୁଥିବ ହେଲା। କହି ତୋଷିବ ପ୍ରାଣୀ ଜନମନ, ଜନମନ ମାନେ ଜନ ମାନେ ଲୋକ, ଲୋକମାନଙ୍କର ମନକୁ ଆମେ କଣ କରିବା? ପୁରା ଆକୃଷ୍ଟ କରିବା, ଏମିତି କଥା କହିବା ଯେ ସେମାନେ ଆକୃଷ୍ଟ ହେଇଯିବେ। ଠିକ ଅଛି, ମୁଁ ଯେମିତି ହେଲେ ତମମାନଙ୍କୁ ବୁଝଉଛି, ତମେ ଆକୃଷ୍ଟ ହବ କି ନାହିଁ ମୁଁ କହିପାରିବିନି, କିନ୍ତୁ ଚେଷ୍ଟା କର। ଆମର ଓଡିଆ ଭାଗବତ ବାଣୀରୁ ଅଣାଯାଇଛି। ଠିକ ଅଛି, ତାପରେ ତମର ଦେଲା ଶୁଣ ବୁଝ ଆଉ କୁହ। ଶୁଣ ବୁଝ ଆଉ କୁହ। ଦେଖ ମଜା, ଆମର ରିଡ୍ ଲାଇନ୍ ହେଲା। ହାତ ଅଛି ଗୋଡ ନାହିଁ, ନାହିଁ ତାର ମଥା, ମଣିଷକୁ ଗିଳି ଦଉଛି ଅଜବ ଏ କଥା। ମୁଁ କିଏ କୁହ? ମୁଁ କିଏ କୁହ? ତ ଏଇଟା କଣ? ଏଇଟା ହବ ତମର ସାର୍ଟ ହେଲା, ଏଟା ଉତ୍ତର ହବ ସାର୍ଟ ହେଲା। ଏଠି ଅଛି, ଏଠି ଅଛି ଦେଖ, ସରି ଏଠି ଅଛି ଦେଖ, ଏଇଟା ବିବେକ ଅଛି ହେଲା, ଏଇଟା ହବ ତମର ଉତ୍ତର ହେଲା। ତାପରେ ଟାହିଆ ଉପରେ ଟାହିଆ, 3 ମୁଣ୍ଡ 10 ଗୋଡ, ଦେଖିଛୁ କିରେ ଭାଇଆ ହେଲା। ଦେଖ ଟାହିଆ ଉପରେ ଟାହିଆ, 3 ମୁଣ୍ଡ, 3 ମୁଣ୍ଡ ଦେଖ, 1 2 3 ମୁଣ୍ଡ ହେଲା। 10 ଗୋଡ ଦେଖ, 10 ଗୋଡ, ଆର 4ଟା, ଆର 4ଟା, 8ଟା, ଇଏ 2ଟା, 10ଟା
ଦଶଗଡ଼ ଦେଖିଛୁ କିରେ ଭାଇ? ଏଇଟା କ'ଣ? ହଳ। ଏଇଟା ହବ ହଳ ହେଲା, ଏଇଟା ହବ ଉତ୍ତର ହେଲା। ଠିକ ଅଛି, ଆଶା କରୁଛି ଭିଡ଼ିଓଟି ତମମାନଙ୍କୁ ବହୁତ ଭଲ ଲାଗିଛି। ତ ବର୍ତ୍ତମାନ ଆମର ଏଇ ଚାପ୍ଟରଟି ସରିଯାଇଛି ହେଲା। ଯଦି ମୋ ଚ୍ୟାନେଲଟି ଭଲ ଲାଗୁଛି ବା ଭିଡ଼ିଓ ଗୁଡ଼ିକ ଭଲ ଲାଗୁଛି ତାହେଲେ ମୋତେ ଲାଇକ୍ ସେୟାର କରିବାକୁ, ମୋର ଚ୍ୟାନେଲକୁ ସବସ୍କ୍ରାଇବ ବି କରନ୍ତୁ। ଆଉ ଯଦି ସବସ୍କ୍ରାଇବ କରିଦେଇଛନ୍ତି ତାହେଲେ ଅଧିକ ମାତ୍ରାରେ ସେୟାର କରନ୍ତୁ, ଅନ୍ୟମାନଙ୍କୁ ବି ମୋଟିଭେଟ୍ କରନ୍ତୁ ମୋ ଚ୍ୟାନେଲକୁ ଆସି ସେମାନେ ବି ତାର ଫାଇଦା ଉଠାନ୍ତୁ। ରହୁଛି, ଜୟ ଜଗନ୍ନାଥ।